ແນ່ໆໆ ເອີ ອຸ້ຍ ຕົກໃຈ ໄມ່ໃຊ່ຜີໃນຫຼຸມນະຄະ ນີ້ຜີລ່ອງລອຍ ລອຍໄປລອຍມາ. ກະສະບາຍດີຈ້າ ສະຫວັດດີຍາມເຢັນ ມາແຕ່ບ້ານ ແລ້ວກະບໍ່ທັນອາບນ້ຳເນາະ ເຂົ້າມາຫຼິ້ນນຳບ່າວແກ້ວເນາະ ເພິ່ນອອກໄປຫາຢູ່ນາ ແລ້ວກະເລີຍແວະມາກິນ ເຂົ້າມາກິນຕົ້ມໄກ່ນຳເພິ່ນ. ດຽວຊິເຂົ້າມາຫຼິ້ນກັບດິງດິງກ່ອນ. ອຸ້ຍ ຢ່ານະ ຊັມເມີແລ້ວຈ້າ. ຮະ ຊື້ນ້ຳອັດລົມໄປກິນຫຼາຍແທ້. ອໍ ຊາຂຽວ ຊາຂຽວ. ຕອນເຈ້ມາລາ ສະບາຍດີພີ່ນ້ອງ ເຈ້ມາລາມາກິນເຂົ້ານຳ ຊວນເພິ່ນໄປກິນເຂົ້າແລງ. ໄປຊິໄປ ພາກັນໄປກິນຊາຂຽວວ່າຊັ້ນ. ກິນເຂົ້າແລ້ວ ແລ້ວກໍ ດຽວພີ່ນ້ອງ ດຽວຊິພາໄປເບິ່ງອັນທະບຽນລົດເດີຈ້າເດີ. ໄດ້ປ້າຍຮຽບຮ້ອຍແລ້ວຄ່ະ ແຕ່ຕອນນີ້ຍັງງຸບງິບໄວ້ກ່ອນ ໃຈເຢັນໆຄ່ະ. ມາເບິ່ງນ້ອງດິງກິນເຂົ້າກ່ອນ ໄດ້ຫຍັງກິນ. ສະບາຍດີປ້າລຸງ. ປ້າລຸງນະລູກ. ສະບາຍດີປ້າລຸງ. ເຂົ້າລາບຊອຍປາ ລາບຊອຍປາ ຍາຍເພິ່ນເຮັດປາ ງອງແງງອງແງ ປາໜຶ່ງ ແລ້ວຈັ່ງໄດ້ສົດ ນ້ຳດື່ມສົດ ຊື້ໃນບ້ານນີ້. ໄປຕະຫຼາດ ມາຈາກຊ່ອງນະ ມື້ໜຶ່ງກໍຊິທ່ຽວໄປ ເຈື່ອຍ ມັນມື້ໃດຂີ້ຄ້ານຂັບລົດໄປແລ້ວຊິໄປຖາມຢູ່ບ້ານເດ້. ບໍ່ແມ່ນວ່າວັນເສົາກໍໂທໄດ້ ກູລືມນະ ບໍ່ໄດ້ຈັກທີ່ຈັກແດນນັ້ນນະ. ວັນເສົາມື້ອື່ນນີ້. ຊື້ມາວ່າອັນ ເພື່ອມື້ອື່ນຊ່າງມາເຈາະສາກ ໄດ້ຊື້ມາ. ຊິໄປເຈາະໃສ? ຢູ່ນາ. ອໍ ເຈາະສາກຢູ່ນາ. ຊ່າງມາແລ້ວ ມາບໍ່ມາແລ້ວ ທາງເວີຍ. ຄວາມຊິເຫັນໜ້າ. ໂອ້ຍ ໄຖແລ້ວ ຍັງຮຽບຮ້ອຍ ຊິດຳ ເຮົາຊິຫວ່ານປີໜ້າ. ຫວ່ານແລ້ວນະ. ອໍ ຫວ່ານແລ້ວລະ ຫວ່ານແລ້ວ. ນ້ຳໜ້າຫາຫົກໃຫ້ ຫວ່ານມື້ອື່ນກໍຢາກ. ພໍດີຝົນຕົກລົງມານີ້. ຕົກຢູ່ບໍ່? ພໍດີມັນຊຸ່ມ. ຂ່າວຝົນເດືອນໜ້າເບິດເດືອນ. ມັນຊິເບກນະ. ມັນຊິຕົກ ຝົນນະ. ເດືອນໜ້າເບິດເດືອນ. ຕຽມ ຊິໄປຫາປູກໝາກແຂ້ງໝາກເຂືອໄວ້ກ່ອນຊະພີ່ນ້ອງ ຂີ້ຄ້ານຫົດ. ຊິໄດ້ກ້າເລີຍ ຊິໄດ້ກ້າດຳນາເລີຍ. ຊິໄດ້ກ້າ ໄປເອົາກ້າເດືອນໜ້າໄດ້ດຳ ເນາະ. ແມ່ນ. ເອົາລະ. ຍັງໃຫ້ແຫກຂຸດ. ມັນເອົາກ້າບໍ່ເດີນ. ຍັງ ຫາກະໄຖແຫກຂຸດມື້ວານນີ້ ຫາກະໄຖ ດຳຄືເກົ່ານັ້ນແຫຼະ. ແປດສອງຄົນເນາະ ລືມ. ເຂົາເຈົ້າຫຼາຍຄົນບໍ່ລະ. ຈ້າງໄປໜອງບົວຕະໂນນຕະນິນ. ນ້ອຍຊິໄປດຳໃຫ້ເດີ. ຫື? ໄປດຳໃຫ້ ດຳນາບໍ່ໄດ້ເງີຍໃດ ເງິນມັດກ້າຈະເງີຍ ແທ້ວັນ 400 ພຸ້ນແລ້ວ. ບໍ່ໄດ້ເງີຍໃດ ເອົາໄປລອງເບິ່ງກ່ອນດານາ ຈະຊິໄປ ບໍ່ໄດ້ເງີຍໃດ ໝົດມັດຈະເງີຍ ກົ້ມຢູ່ຫັ້ນ. ຄັນບໍ່ເຊື່ອໄປລອງເບິ່ງມື້ໜຶ່ງ. ຈ້າ ຈ້າ. ມັນນານດ້ານ ແຕ່ມັນຊິໄປໃດ ຊິຈ້າງ 400. ບໍ່ໄດ້ເງີຍຄືໝູ່ໆນັ້ນ. ຫ້າມເງີຍ ຫ້າມລຸກ ຫ້າມເບກ ຫ້າມພັກຈ້າ ດຳແຕ່ເຊົ້າຢັນຄ່ຳນະຈ້າ. ບໍ່ໄດ້ເງີຍອີ່ຫຼີໃດ ຊາດຳຂອງຕົວເອງນະ ກົ້ມຢູ່ຫັ້ນຈົນໝົດມັດ. ຕະກີ້ໝໍນ້ອງນີ້ໂອ້ຍ ມານຳພຸ້ນລະໄປດຳໃຫ້. ດຽວນີ້ເຖົ້າວ່າເງີຍດູກໍບໍ່ຈັກແລ້ວເຖົ້ານະ. ກິນຕົ້ມໄກ່. ກິນແລ້ວ ໄປເນາະ. ມັນບອກວ່າຊ່ວງນີ້ເຂົ້າລະດູຝົນນະ ເດືອນໜ້ານີ້ເບິດເດືອນຝົນຕົກ. ເບິດເດືອນແລ້ວມັນຊິເບກອີກແລ້ວເນາະ ແລ້ວມັນຊິເບກອີກແລ້ວເນາະ ແລ້ວມັນກໍຢຸດຢູ່. ບໍ່ເຫັນບໍ່ ຫາງແດງ ເບກເດືອນ 8 ຮູ້ຈັກເນາະ. ຫາງແດງເປັນການບັກໃຫຍ່. ເບິ່ງຂ່າວມື້ເຊົ້ານັ້ນເນາະ ເຈົ້າ. ລາດເລກໄທນະຈ້າ ມື້ອື່ນເລກໄທ ມື້ແລງຊິບໍ່ຝັນບໍ່ ມື້ແລງຊິບໍ່ຝັນດີບໍ່? ໄປນັ່ງມໍມາຊິບໍ່ຝັນບໍ່ເນາະຈ້າເນາະ. ຂ້ອຍຄືນນີ້ໄດ້ຝັນວ່າໄປຊ້ອນກຸ້ງ ໄດ້ປາ ກັບໄດ້ກຸ້ງ ໄດ້ເພິ່ນອອກປາ ຂ້ອຍບໍ່ຊື້ດອກ. ມື້ນີ້ ຝັນຄືນນີ້. ອໍ ຝັນຄືນ. ຕື່ນມາແລ້ວບອກຄັນ ຄັນກໍໄປຊື້. ອັນພີ່ນ້ອງ ໄປຫຼິ້ນນຳເຂົາບໍ່ແກ້ວກ່ອນ ເພິ່ນລົງມາກັບໝູ່ເພິ່ນພີ່ນ້ອງ ເພິ່ນນັ່ງລົງມາກັບໝູ່ ມາແຕ່ສະຫວັນ. ເພາະກ່ອນໜ້ານັ້ນນາງກໍຖາມຢູ່ ລົງມາ ພໍເຂົາລົງມາຊື້ເບຍມາໃຫ້ນາງວ່າ. ບັງໄວ້ກ່ອນ ບັງໄວ້ກ່ອນ ບໍ່ເຫັນ. ຊິມາບັງຫຍັງ ເລກມັນຊິອອກຢູ່ ອີປອບ ອີອຳມາລາ. ມັນຊິອອກທາງໜ້າຄືທາງຫຼັງ? ອອກທາງໜ້າທາງຫຼັງກໍຖືກຄືເກົ່າຄ່ະ ເພາະມັນເປັນເລກຕົວດຽວກັນນະຄະ. ແຄບໄວ້ ແຄບໄວ້ ພຸ້ນ ຖ້າບໍ່ອອກ ຖ້າບໍ່ຖືກກໍເປັນໄປບໍ່ໄດ້ເດີຈ້າ ບໍ່ໄດ້ ຕ້ອງໄດ້ ເພາະອີ່ຫຍັງ ຈູດທູບເດນີ້ ມື້ນີ້ນີ້ ມື້ອື່ນຕ້ອງອອກແມ່ນບໍ່? ຕ້ອງອອກ. ຈັກດອກລະ ສອງ ສີ່ ຫົກ ແປດ ເກົ້າດອກນະຄະ. ເກົ້າດອກຄ່ະ ເກົ້າດອກ. ເພິ່ນຫາກໍມາຫວ່າງຄ່ຳພີ່ນ້ອງ ເພິ່ນມາແລ້ວກໍເພິ່ນແວະໄປຫາໄປຫຼິ້ນນຳນາງຢູ່ສວນ ຢູ່ບ້ານ. ຄຸນພໍ່ບໍ່ພາເຂົ້າດອກພີ່ນ້ອງ ເຄີຍເຫັນແລ້ວລະ. ໂອ້ຍ ແວະໄປເບິ່ງບ້ານໝູ່ ໄປທວງອີກແລ້ວ ກູມີຄວາມຄິດອີກແລ້ວບາດນີ້. ແກ້ ງານແກ້ຊັ້ນນະເຕັມຢູ່ຂ້າງໃນນະ. ກະທວງໃຫ້ມັນເຮັດໃຫ້ມັນງາມຂຶ້ນ. ເທີເວົ້າ ມັນຄິດປົວະຂຶ້ນມາເຮີ້ຍ. ສັນຍານຝົນສາດ ຍາມຝົນ ນ້ຳເຕັມຫ້ອງແທ້ໆບາດນີ້. ຊິໄດ້ລ້ຽງປາເລີຍເນາະ. ໂຕເວົ້າດີແລ້ວເຮີ້ຍ ເຕັງຊິໄດ້ເຊັບໄວ້ກ່ອນ ຊິໄດ້ຕຽມໂຕ ຕຽມໄວ້. ແລ້ວກໍເອົາໄມ້ພະແນງມາຕີ ຕີເປັນເສັ້ນເປັນເສັ້ນໄວ້ເນາະ. ແມ່ນ ເຂົາສັ່ງຄືກໍ່ເປັນປູນຂຶ້ນເລີຍແລ້ວກໍຈົບ. ແມ່ນ ແລ້ວກໍເອົາ ກໍໃຫ້ ເອົາໄມ້ມາຕິດເອົາ. ແມ່ນ ໄມ້ມາຕິດເອົາ ຄ້າຍໆ ຕົກແຕ່ງ ງານແກ້ກໍເຂົາ ເຂົາແກ້. ເຂົາມີໜ້າທີ່ແກ້ຄ່ະ. ເຂົາມີໜ້າທີ່ແຕ່ງ ຕົກແຕ່ງ ເຮັດໃຫ້ຕົກແຕ່ງ. ດຽວວ່າໝ່ອງໃດເດີຈ້າ ໝ່ອງທາງອອກອີກທາງປະຕູນ້ອຍແຫຼະ. ອັນນີ້ເພື່ອນບ່າວແກ້ວເດີ ບ່າວເຕ້ຍ. ໂລກມັນກົມເຮີ້ຍ. ໝູ່ໂທມາຢູ່ປາກເຊ ເພາະວ່າຮູ້ຈັກກັບເຕງ. ໄອ້ເຊດ ລາວທຳງານຢູ່ກຸງເທບ ໃຜເຫັນລາວກໍທັກ ລາວແດ່. ລາວມີອາຊີບເປັນພະນັກງານຫຍັງ ເອົາໂຄສະນາເອງ. ນວດ ນວດ ກໍຮັບນວດນອກສະຖານທີ່ພີ່ນ້ອງ. ອໍ ເຈັບເສັ້ນເຈັບເອັນ ຟຣີແລນ. ລາວນວດດີເດ້ ເຕງກໍຍັງໃຫ້ລາວນວດ ກໍຍັງ ຕິດຕໍ່ໄດ້ເດີ ເບີ ແກະ ງາບໄດ້ບໍ່ຈ້າ? ຮະ? ງາບ ແລ້ວແຕ່ລູກຄ້າ ລູກຄ້າຢາກ. ເຮີ້ຍ ໂລກມັນກົມ ອັນ ຮູ້ຈັກເມຍກໍເນາະ. ກັບໝູ່ເຄີຍເຮັດງານນຳກັນໄດ້ ກັບເມຍສາວພອນຫັ້ນນະ ເຕງນະ. ໄທບ້ານເພິ່ນບໍ່? ອັນກໍບໍ່ເພາະອັນອີແຕບ ເພາະເມຍເພິ່ນຫັ້ນນະ ເມຍສາວພອນຫັ້ນນະ ກະເສຍເຮົາ. ເພິ່ນເຄີຍເຮັດງານ ເຄີຍຢູ່ນຳກັນແຕ່ຢູ່ກຸງເທບ ສະໄໝຢູ່ກຸງເທບພຸ້ນ. ອະໄລໂລກມັນກົມ ມັນໝູນມາຫາກັນ. ໝູນມາຫາກັນ. ເພິ່ນຖາມວ່າຂ້ອຍໄປກິນເຮືອນເພິ່ນແລ້ວ ວ່າຢູ່ກຸງເທບນີ້ ເຫັນເພິ່ນກິນເບຍ ໄປວ່າກໍເລີຍກິນ ມື້ນີ້ວ່າຖາມວ່າໂຕຢູ່ໃສ ຢູ່ນຳຂ້ອຍປານບໍ່ ຫຼືກໍໂທຫາເບິ່ງຫັ້ນເດ. ເອົາໃຫ້ເບິ່ງບໍ່ແກ້ວ ຖາມບໍ່ແກ້ວວ່າ ເປັນຫຍັງຂ້ອຍຊິບໍ່ຈັກບໍ່ແກ້ວ ເພາະວ່າບໍ່ພໍ້ລາວ ແລ້ວລາວ ຮຽນນຳກັນ ແລ້ວເລົ່າເລື່ອງວ່າຮູ້ຈັກອຳມາລາບໍ່ ຈັ່ງຊີ້ນະ. ການສະແຕັດກັບຜົວຂອງພວກ ເປັນຫຍັງຊິບໍ່ຈັກ ເຮັດງານນຳກັນຢູ່ກຸງເທບ ກິນນອນຢູ່ນຳກັນວ່າຊັ້ນ. ຂ້ອຍວ່າຈັກເອົາໃນຄລິບຊື່ໆດອກ ໃນ ເຫັນເທື່ອທີສອງຕົວຈິງ. ເພິ່ນນະເຫັນແຕ່ໃນຄລິບ ຫາກມາກາຍເຮືອນຜູ້ໃດກໍຮູ້ເບິດວ່າເຮືອນ ຂະໜາດບໍ່ເຄີຍມາ ຂະໜາດຂ້ອຍຟັງ ເຮືອນແມ່ໂພສີກໍຍັງຜ່ານ ຍັງຮູ້ບໍ່? ແມ່ໂພສີກໍຮູ້ ເຮືອນຍາຍຫຍັງຕໍ່ໜ້ານະກໍຮູ້ ກໍເລີຍເປັນມາ ຮູ້ເບິດ. ນາລຸງເລີນກໍຍັງຮູ້ວ່າແຖວໃດແຖວໃດ. ຍ່າງຜ່ານ ກໍມາເດ້ພີ່ນ້ອງ. ເຕະນະຈື່ບໍ່ໄດ້ເຮີ້ຍ ວ່າເຕະຄືເອົາຄືຄຸ້ນໆແທ້ ຄືຄຸ້ນໆແທ້ ທີ່ໃດໆເຄີຍໄປນັ່ງຕອນຈັດ ກໍງານລ້ຽງຊຸມເຈົ້າລົງໄປທຳອິດ ໄປວັນເກີດ ວັນເກີດຜູ້ໃດ ຫຼືວ່າງານຫຍັງ. ເຄີຍໄປຫຼິ້ນນຳນາງພີ່ນ້ອງ ເຄີຍໄປຫຼິ້ນຢູ່ກຸງເທບ ຕອນນາງລົງໄປກັບພອນລາ ເຈ້ຈຽບ ອຳມາລາ. ຕາເສດລະໄປຫາ ຕາເສດວ່າ ເຂົາເຈົ້າອຳມາລາລົງມາແລ້ວ ຂ້ອຍກໍເລີຍບອກໄປຫຼິ້ນນຳເຂົາແລ້ວແມ່. ແລ້ວເພິ່ນກໍໄປຫຼິ້ນນຳຊຸໂຕຫັ້ນເດ້. ຂ້ອຍຊື່ແລ້ວ ຂ້ອຍລືມຊື່ກຸງເທບ ອີສັງ ສັນສານນີ້ ບໍ່ແມ່ນດອກ ເຂົ້າສານ ບໍ່ ສຸດທິສານ. ໝ່ອງໄປຈັດອັນໄລຟ໌ສົດນະບໍ່? ໄລຟ໌ສົດຄາຣາໂອເກະນະພີ່ນ້ອງ. ເຂົ້າຫ້ອງນ້ຳ ເຈຊີໄປລາກເຂົາ ເມືອ ເມືອ. ມື້ນັ້ນມີແຕ່ FC ເຕັມຢູ່ມາຫຼິ້ນນຳ. ເນາະ ຈົນກູແບບ ເຈຊີຈະໄປນອນ ກູນອນຈັ່ງຊີ້ນະ ເຈຊີອອກໄປ ໄປ ໄປ ໄອ້ເຊນ ເມືອ ເມືອ ເມືອ. ໂພດໂພເນາະ ມ່ວນແຮງ ຂະໜາດຫາກະເຫັນກັນມື້ແລກ. ກິນກໍບໍ່ໄດ້ນັ່ງໂຕະກັບເພິ່ນດອກ ຈັກຂ້ອຍຈັກຢູ່ ຄືຊື້ອີຄິວ ທີ່ຕິດຕໍ່ກັນຢູ່. ຕ້ອງຊື້ເລກເຂົາແລ້ວກະ ເລກໄທ ມື້ອື່ນເລກໄທອອກແລ້ວຈ້າ ລູກພໍ່ລູກແມ່ອອກນະຈ້າເດີ ລູກພໍ່ລູກແມ່. ຊິຊື້ 79 ກັບ 97 ແລ້ວກະ 997 799. 283. ກໍບໍ່ວ່າຊິອອກ 99 77 ອີກ. 83 ເຈົ້າກໍຊື້ບໍ່ 2. ຈ້າ ມັນລາພາຈາກເລີຍຈ້າ Good night.